རྣམས་ཀྱི་ཆོས་དང་ཚོགས་ཀྱི་མཆོག་རྣམས་ལ་བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། རྒྱལ་བ་ཀུན་གྱི་ཡེ་ཤེས་སྒྱུ་མ་ཡི་ཆོས་དྲུག་རྣམ་པར་རོལ་བ་ལས་བྱུང་བ། ལྷ་མོ་གང་གིས་བསྒྲུབས་པའི་གནས་དོན་གྱི་སྐུ་མདོག་ཞི་མཛད་མ་ལ་ཕྱག་འཚལ་ལོ། ཨ་མོ་པི་ཤ་ཛེ་པ་ན་ཤ་བ་རི་ས་བ་ཛོ་ར་པ་ཤ་མ་ན་ཡེ་སོ། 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 ཨོ་མོ་པི་ཤ་ཛེ་པ་ན་ཤ་བ་རེ་ས་བ་ཛོ་ར་པ་ཤ་མ་ན་ཡེ་སོ་ཧ། ཨོ་མོ་པི་ཤ་ཛེ་པ་ན་ཤ་བ་རེ་ས་བ་ཛོ་ར་པ་ཤ་མ་ན་ཡེ་སོ། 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 ཨོ་མོ་པི་ཤ་ཛེ་པ་ན་ཤ་བ་རེ་ས་བ་ཛོ་ར་པ་ཤ་མ་ན་ཡེ་སོ་ཧ། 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 ཨོ་མོ་པི་ཤ་ཛེ་པ་ན་ཤ་བ་རེ་ས་བ་ཛོ་ར་པ་ཤ་མ་ན་ཡེ་སོ། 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 ཨོ་མོ་པི་ཤ་ཛེ་པ་ན་ཤ་བ་རེ་ས་བ་ཛོ་ར་པ་ཤ་མ་ན་ཡེ་སོ་ཧ། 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 ཨོ་མོ་པི་ཤ་ཛེ་པ་ན་ཤ་བ་རེ་ས་བ་ཛོ་ར་པ་ཤ་མ་ན་ཡེ་སོ། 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 ཨོཾ་བི་ཤ་ཙེ་པ་ན་ཤ་བ་རི་སརྦ་ཛོ་ར་པ་ཤ་མ་ན་ཡ་སྭཱ་ཧཱ། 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 ཨོཾ་བི་ཤ་ཙེ་པ་ན་ཤ་བ་སརྦ་ཛོ་ར་པ་ཤ་མ་ན་ཡ་སྭཱ་ཧཱ། ཨོཾ་བི་ཤ་ཙེ་པ་ན་ཤ་བ་རི་སརྦ་ཛོ་ར་པ་ཤ་མ་ན་ཡ་སྭཱ་ཧཱ། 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 རྒྱལ་བ་དེ་ཡི་མྱུར་དུ་བདག་བློ་མ་ཁྱོད་མ་ཐུབ་གྱུར། དགྲ་བོ་གཅིག་ཀྱང་མ་ལུས་པ་དེ་ཡི་ས་ལ་འགོད་པར་ཤོག། དུས་མིན་འཆི་བར་གྱུར་པ་སྣ་ཚོགས་དང་རྨི་ལམ་ངན་དང་མཚན་མ་ངན་པ། འཇིགས་པ་དགེ་ཚོགས་ཉེ་བར་འཚེ་བ་རྣམས་མྱུར་དུ་ཞི་ཞིང་མེད་པར་མཛད་དུ་གསོལ།